कहे सुन राजन दुनियाटा असार और साधु संगे संग हेले साधु हेसन हंट संगे बेकार कहबार अर्थ गोटे शुआ जड़े राजा को कहूँ शुआ कहूँ राजा को जे दुनियाटा असार ये दुनियार माँ नहीं बुआ नहीं तार ग्यारंटी नहीं कि वारंटी नहीं तार किसी स्थय नहीं कि स्थिति नहीं देखुन आज जेन लोग जाना करुचे काली काना से बदली जाई पारे आज जेन लोग जाना कहूचे काली से बदली जाई पारे अन्य कथा कही पारे तो शुआ राजा को ये कथा गोटे शिक्षा दौची शुआ कहे सुन राजन दुनियाटा असार आ साधु संगे साधु हेसन हंट संगे बेकार हंट बोले चोर संगे लोग सांग हेले चोर निहाती हवा शास्त्र मान लिखा है जे साधु संगत संगी हेले लोक आपे साधु हो जाए हीन जन संगे मिलामिशा कले हीन बुद्धि सीना पाए इटा आगु शास्त्र मान लिखा अच्छे पुनश्च जगन्नाथ दास मध्य लिखिछन जे ए जीव साधु संग बिनु लभी न पारे मोर तनु ये जीव जदि मुक्तिर मार्ग चाहूँगी जदि भल मार्ग चाहूँगी भगवान को पदरे अनुसरण होगा चाहूँगी बोले केवल साधु संग बिनु आर किछि नहीं मिले नलिनी जलगत मति तरलम तद्गत जीवन अतिशय चपलम क्षणमपि सज्जन संगतिरेका भवति भवार्णवे तरणे नौका अनेक सारा कवि माने लिखिछन साधु संगे संग हेले लोग साधु हेसन चोर संगे संग हेले केंदा चोर हेसन देखो सुसंग पाइले बुद्धि शुद्ध हुए जात खंट संगरे बसिले हुए खंट मत सुसंगतरे जदि संग हेमा बोले सुबुद्धि जात हेबा सुज्ञान प्राप्त हेबा सुबाट दिशी जीवा आर जदि खंट सांगरे जदि सांग हेमा बोले आमे दुनिया रे अपकीर्ति कर्मा अपमान पाएमा केते कुकर्म कर्मा केते जगार अनेक दंड सजा अनेक कथा बदनाम अच्छी सब गुड़ाक हो शुआ कहूँ राजा को एथ कुसुमन आहे कहू अच्छी सुन संग गुण रे हुई एमंत लक्षण सुमन कहूँ कुमन जे संग गुण रे मध्य ई प्रकार रे पाप पुण्य सबू लोग साधु हो पारसन लोग साधु संग संग होकर साधु हो भी पारछन और लोग चोर संग संग होकर चोर भी हो पारछन धर्म का कहती न जाने से लेसो सुस्थ होई न भुंजई न मिलई ग्रास जेन माने चोर प्रकृतिर लोक जेन माने साधु मानकर विरोधी लोक जेन माने भगवान रो नाम के विश्वास नहीं करन जीवरे दया नहीं नाम रे शरण नहीं से मानकर चरित्र एटा कहूँ शास्त्र रे लिखा अच्छी ये कथा आमे नहीं कहवा गोटे थर काना है चंद्राजित बोली जड़े राजा से थरे शिकार कर बन के बाहरले आर बन के जाऊ जाऊ जंगल भितरे सैन्य सामंत समस्ते के धरिक जिते जाइए राजा निजे जाकर गोटे गुछा तले लुचिकी मृग संपर्क ध्यान कर बाटे देकर गोटे मृग पलि आसला से राजा धनुष धरिक दौड़िले पछे पछे दौड़िले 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 जिते दौड़िले मृग पलारा आकु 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 पलारा पलु पलु बहुत दूर जाइकरी मृगटा किए आड़े पशिगला तारपरे राजा बाटबुणा हो गले देखले खरार दिन आउ झाल घम घम देखले पूरा तृषा लगुच सोच रे टंटी सुखी जाऊे जंगल भितर केने पानी मिलवा पानी खोजी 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 से माने पले आसले खोजी खोजी जंगल भितर बुली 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 गोटे जगह पले गले जे
ସେ ଜାଗାରେ ଗୋଟେ ଘରଟେ ଥାଏ, ଝୁପି ଘର। ସେନ ଗୋଟେ ଶୁଆ ପକ୍ଷୀଟେ ଥାଏ। ସେ ଶୁଆ ପକ୍ଷୀ ଯେତେବେଳେ ରାଜାଙ୍କୁ ଦେଖିଦେଲା, ସେ କାଁ ବୋଇଲା, ହେ ସାହୁ, ତମେ ଜଲ୍〜ଜଲ୍· ଆସ, ଜଣେ ଆସିଲେ ନା ବହୁତ ଧନ ଯତ୍ନ ଅଛି, ତାଙ୍କୁ ମାରିକିରି ଜଲ୍ଦି ତାଙ୍କର ଧନ ରତ୍ନ ଛଡ଼େଇ ନେମା। କାଁ ବୋଲୁଛି, ବୋଇଲା ସାହୁ ତୁମ୍ଭେ ହେ ଆସ ବେଗ ହୋଇ, ଏହାକୁ ମାରିନ ଧନ ରଖିବା ଛଡ଼ାଇ। ସେ ଶୁଆଟା କହୁଛି ତାର ମହାଜନକେ, ତାର ମହାଜନ କାଣା ଏ ଜଣେ ଚୋର। ଯେତେବେଳେ ଏଇ କଥା ରାଜା ଶୁଣି ଦେଇଛନ୍, ସେ ଆର ସେନେ ରହିବାର କାଣା କଥା ଜୀବନ ଧରିକିରି ସେ ଦୁଇ ହାତ ମୁଠେଇକିରି ଦୌଡ଼ିଲେ ଭାଗି ଗଲେ। ଯାଉ ଗୋଟେ ଜାଗାରେ ଆର ଗୋଟେ ଯେନ୍ତା ଝୁପଡ଼ି ଘରଟେ ଥିଲା, ସେଟା ଗୋଟେ ଟୁଙ୍ଗିଏ। ସେନେ ଜଣେ ସାଧୁ ମହାତ୍ମା ରହୁଥିଲେ। ସେ ପାଖେ ଗୋଟେ ଶୁଆ ପକ୍ଷୀଟେ, ସେ ପାଖେ ଗୋଟେ ଥାଏ। ସେ ଶୁଆ ଯେତେବେଳେ ଦେଖିଦେଲା ରାଜାଙ୍କୁ, ସେ କାଁ ବୋଲି କହିଲା, ବୋଇଲା ହେ ବାବାଜୀ ଆସ ବେଗ ହୋଇ, ଅତିଥି ବିଜେ କଲେଣି ଅଙ୍ଗେ ଜ୍ଞାନ ନାହିଁ। ହେ ବାବାଜୀ, ତମେ ଶୀଘ୍ର ଚାଲି ଆସ, ଜଣେ ଅତିଥି ଆସିଛନ୍ ଆମର ଦ୍ୱାରକେ, ତାଙ୍କର ଅଙ୍ଗେ ବଲ ଶକ୍ତି କିଛି ନାହିଁ, ଅଜ୍ଞାନ ଭଳିଆ ଲାଗୁଛି। ଏକି କହୁ ରାଜା ବେହୋସ ହେଇକିରି ପଡ଼ିଲେ। ତାପରେ ବାବାଜୀ ଦୌଡ଼ି ଆସିଲେ। ତାଙ୍କର ଶିଷ୍ୟମାନେ 4 ଜଣ ଥିଲେ। ସେ 4 ଜଣ ଶିଷ୍ୟକୁ ବୋଲେ, ଯାଅ ପାଣି ଆନ, ତାପରେ ଜଲ ନେଇ ଆସ, ଆଉ ଫଲମୂଲ ନେଇ ଆସ, ଅତିଥିଙ୍କୁ ଜଲ୍ଦି ସେବା ଯତ୍ନ କର। ସେ ବେହୋସ ହେଇଗଲେ ନ କହିଲେ। ତାପରେ ସାଧୁ ସନ୍ଥ ତାଙ୍କର ଶିଷ୍ୟମାନେ ଯେତେବେଳେ ପଳେଇ ଆସିଲେ, ପ୍ୟାନ୍ ଗଡ଼ୁ ଧରିକିରି ପଳେଇ ଆଇଲେ, ଆଉ ଫଲମୂଲ ସବୁ ଧରିକିରି ଆସିଲେ, ତାଙ୍କୁ ଖୁଆପିଆ କଲେ, ସୁସ୍ଥ କଲେ। ତେବେ ସେ କହିଲା, କାଁ ବୋଲି କହିଲା, ମୁଇଁ ଗୋଟେ ଜାଗାକୁ ଯାଇଥିଲି ଯେ ମୋର୍ ଜୀବନ ତୃଷାରେ ଯେ ଛଟପଟ ହେଇଯାଉଛି, ସେନା ଗୋଟେ ଶୁଆ ଥିଲା ଯେ ସେ କହିଲା, ହେ ସାହୁ, ହେ ମହାଜନ, ତମେ ଜଲ୍ଦି ଦୌଡ଼ି ଆସ, ଆର୍ ଇନ ଗୋଟେ ଲୋକ ଆସିଲେ ନ, ବହୁତ ଧନ ରତନ ଅଛେ, ତାଙ୍କୁ ମାରିକିରି ଜଲ୍ଦି ତାଙ୍କର ଧନ ରତନ ଛଡ଼ାହୁଁ ବୋଲିକିରି କହିଲେ। ତାର ମହାଜନକେ କହିଲା। ଏଇଟା ଦେଖିକିରି ମୁଁ ଦୌଡ଼ି ପଳେଇ ଆସିଲି। ଇନେ କିଛି ଇନର ଶୁଆ କାଁ ବୋଲି କହୁଛି। ବାବାଜୀର ଶୁଆ ଶୁଣି କହିଲା ରାଜାଙ୍କୁ, କାହିଁ ପାଇଁ ନିନ୍ଦା କର ଖଣ୍ଟର ଶୁଆକୁ। ବାବାଜୀର ଶୁଆ ଶୁଣିକି, ସେ ଶୁଆ ରାଜାଙ୍କ ମୁଖରୁ ଶୁଣିକିରି ସେ କାଁ ବୋଲି କହୁଛି, ତମେ ସେ ଚୋରର ଶୁଆକେ ଯେ ନିନ୍ଦା କରୁଛ, ଆର୍ ମୋତେ କାହିଁକି ବାବାଜୀର ଶୁଆକେ କାଁ ଯେ ପ୍ରଶଂସା କରୁଛ ବୋଲି ସେ କହୁଛି। ତାଙ୍କୁ ନିନ୍ଦିଲେ ନିନ୍ଦି କରି ମୋର କର ସ୍ତୁତିୟ କାରଣ, ଯେମନ୍ତ ସଙ୍ଗରେ ଥିଲେ ମିଲେ ସେହି ଗୁଣ। ହେ ରାଜନ, ତମେ ଯେନ୍ ସେ ଖଣ୍ଟର ଶୁଆକେ ଯେନ୍ ବଦନାମ କରୁଛ, ଆର୍ ଯେତେ ମୋର୍ ଯେତେ ସ୍ତୁତିଗାନ କରୁଛ, ମୋତେ ଭଲ ଶୁଆଟେ ବାବାଜୀର ଶୁଆ ବୋଲିକରି ଯେନ୍ କହୁଛ, ଆରେ ତୁମେ ବି ଯେନ୍ତା ଲୋକର ସଙ୍ଗେ ଯଦି ସାଙ୍ଗ ହେବ ସେନ୍ତା ଗୁଣ ପାଇବ। ଆର୍ ତୁମେ ଯଦି ଅନେକ ଲୋକ ଯେନ୍ତା ସାଧୁ ସଙ୍ଗେ ସଙ୍ଗ ହେଲେ ସଙ୍ଗୀ ହେସନ୍, ସାଧୁ ହେସନ୍, ଆର୍ ଚୋର ସଙ୍ଗେ ସଙ୍ଗ ହେଲେ ଚୋର ହେସନ୍, ମଧୁଆ ସଙ୍ଗେ ସଙ୍ଗ ହେଲେ ମଧୁଆ ହେସନ୍, ସେ ଭଳିଆ କଥା ବୋଲି କହିଲା। ତ ଏତିକି ରହିଲା ଆଜିର ବିଷୟ। ହେଲେ ସାଧୁ ସଙ୍ଗ, ଯଦି ସାଧୁ ସଙ୍ଗେ ସଙ୍ଗ ହେମା ତାହେଲେ ସାଧୁ ଜ୍ଞାନ ପାଇମା, ଆମର ବୁଦ୍ଧି ସାଧୁ ହେବା, ଆର୍ ଶୁଦ୍ଧ ହେଇଯିବା, ଆମେ ସତ୍ ଜ୍ଞାନ ପାଇକିରି ସତ୍ ମାର୍ଗରେ ଯିମା, ଆମର ପରିବାର ଆମର ସଂସାରଟା ହସି ଖେଲି ବସବା। ଆର୍ ଯଦି ନାଇଁ ବୁଝି ନାଇଁ ଶିଖିକିରି ଅନେକ ଭିଡ଼ିଓ ମାନେ ଦେଖୁଥିମା, ଆରୁ ଅନେକ ଚୋରମାନଙ୍କର ସଙ୍ଗେ ବି ସାଙ୍ଗ ହଉଥିମା, ତାହେଲେ ଆମର ଜୀବନଟା ନର୍କଗାମୀ ହେଇଯିବା। ଏଥିରେ କିଛି ଆରୁ ଏତିକି କହି ଆଜିର ଭିଡ଼ିଓକୁ ବିରାମ ଦିଆଯିବା। ତେଣୁ ସେ ଶୁଆ କହିଲା, ଶୁଆ କହେ ଶୁଣ ରାଜନ, ଦୁନିଆଟା ଅସାର, ସାଧୁ ସଙ୍ଗେ ସାଧୁ ହେସନ୍, ଖଣ୍ଟ ସଙ୍ଗେ ବେକାର।